መርሐባ ብኩም ሓይሳም መተቅብለትና፣ ከፎ ህሌኩም? ምንለ እት መዲነት አስመረ ለሀለ ስቱድዮ ቴሌቪዝዮን ኤረትርያ፣ እግል ዮም ለዳለ አክባር እግል ንቀድም እግልኩም ቱ። ክማ ልሙድ ለዐባይ ርእሱ እቡ እግል ነአንብት። ርኢስ ኢሳያስ አፈወርቂ ዲብ አቶብያ ለወደያ ጀውለት ሽቅል እንደ አትመመ ዮም አቅበለ። አርበዕ ምነ ዲብ እስብዳልየት መራዐት ገብእ እሎም ለዐለት ሐማይም ኮሮና እንደ ሐየው ዮም ፈግረው። ሐረስቶት ምዴርየት ዐዲ ቀይሕ ምን ጅንስ ዘርእ በጣጥስ ወጂብ እተይ ሰኒ ክምሰል ረክበው ሐበረው። ዲብ ዐለም ዕልብ እብ ኮሮና ቫይረስ ለመተው ዲብ ዝያድ ርቡዕ ሚልዮን ክምሰል ወሰከ ትሸረሐ። ብሪጣንያ እብ ሕማም ኮሮና ቫይረስ ለትወቀለ ሞት ለሰጀለ ዲበ ደውለት አውሮጳ ክምሰልተ ልትሀደግ ሀለ። አምሪካ እብ ሰበብ ሕማም ኮሮና ቫይረስ ለዳምዐ እቅትሳዳ እግል ተሓዬ 3 ትሪልዮን ዶላር እግል ትትሰለፍ ቱ። ከገድም ሓይሳም ሙተቅብለትና ምነ አርእስ አክባር እት ተፋሲል አክባር። ርኢስ ኢሳያስ አፈወርቂ ዲብ አቶብያ ለወደየ ናይ ክል አምዕል ጀውለት ሽቅል እንደ አትመመ፣ ዮም 5 ማዮ ቀደም አድህር አቅበለ። ርኢስ ኢሳያስ ዲብ አቶብያ ለጸንሐ ዲበን አምዒላት፣ ምስል ርኢስ ውዘራእ አብይ አሕመድ ዲብ አደቀቦት ምስንዮት ክልኢተን ለድወል፣ እተ ክምሰልሁመ ናይ ሕበር አህምየት ለቡ፣ ናይ መንጠቀት ተጠውራት ለረከዘ ፋይሕ ወፍገሪት ለቡ ህድግ ወመትባዳል አፍካር ወደው። እምበል እሊ፣ ርኢስ ኢሳያስ አፈወርቂ ወምስሉ ለሳፈረ ውቁል ልኡክ ዲብ ድዋራት አዲስ አበባ ወክልል ኦሮምያ ለሀለ መሻርዕ ዐፈው። ዲብለ ጀውለት እለ፣ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ምስል ርኢስ ኢሳያስ አፈወርቂ ስፉራም ዐለው። ሐብሬ ምን ውዛረት ዓፍየት። አርበዕ ምነ ዲብ እስብዳልየት እንደ አክረረው ለተትሐዘ መራዐየት ገብእ እሎም ለዐለት ሐማይም ኮሮና ቫይረስ ዲብ ወጠንያይ ላቦራቶሪ እበ ገብአ እግሎም ፈሐስ ምነ ሕማም ሰበት ሐየው፣ ዮም 5 ማዮ አስክ አብያቶም ሳርሐው። ምስለ ቀደም እለ፣ እብለ ገበይ ለሳርሐው 26 ምነ ሕማም እንደ ሐየው፣ ሱሩሓም ለህለው መዋጥኒን 30 ባጽሓም ህለው። እት ኤረትርያ እስክ አዜ እብ ሕማም ኮሮና ቫይረስ ናይ ለትጸበጠው መዋጥኒን ዕልብ 39 ቱ። ውዛረት ዓፍየት፣ 5 ማዮ 2020። እግል ረዘቆት ሰንዱቅ መጋብሀት ኮቪድ 19 እት ዐድ ወካርጅ ለነብሮ ኤረትርዩን ዝያድ 5 ሚልዮን ናቅፋ ክምሰል በርዐው አምዕላይ ተቅሪር ውዛረት ዓፍየት ሐበረ። እብ አሳስለ ተቅሪር ሸቀለ ውዛረት ዓፍየት ምስል ኩለን መአሰሳት ናይለ ውዛረት 3,311,000 ናቅፋ። ህድሞና ጀነራል ትሬዲንግ 1 ሚልዮን ናቅፋ። ወጠንያይ መሕበር ምሔርበት ምስኩናም ሐርብ ኤረትርየ፣ እት ረአስ ቀደም እለ እብ ስሜት መሕበር ለትበረዐዩ፣ እብ ስሜት ሸቀለሁ 118,343 ናቅፋ። እዳረት ደዋይሕ ምግብ መዲነት ደቀምሐሬ 132,237 ናቅፋ። መክተብ ሽኡን ሐጅ ወዕምረት ኤረትርየ 100,000 ናቅፋ ትበረዐው። ሕድ እበ ሸቢህ መአሰሰት ብሕተ ቪዥን ኢንተርፕራይዝ 50,000 ናቅፋ፣ ሸቀለ ሀገር ባዮ ሞለኩላር ሜዲካል ሰንተር 42,010 ናቅፋ፣ ዐድ ማእለውያ 39,800 ናቅፋ፣ መአሰሰት ማይ መዓድን ሰባርጉመ 30,000 ናቅፋ፣ እዳረት ደዋይሕ ሕሽመሌ 26,800 ናቅፋ፣ ስካን ላዕላይ ወታሕታይ ሰረጀቀ 21,450 ናቅፋ፣ መአሰሰት ጸሪብ ሐጺን ወዕጨይ ሳብሪና 20,000 ናቅፋ፣ ሄቨን ኤክስፖርት 10,000 ናቅፋ፣ እዳረት ድዋራት ዋራ 10,000 ናቅፋ፣ ድካን ዝበለቶሪ ገብረአብ ግርማጽዮን 10,000 ናቅፋ፣ መሕበር ኪዳነ ምህረት አፍደዩ ወጸሓፍላም ስካን ሰረጀቃ 10,000 ናቅፋ። ክዳማት ማይ ዐደርዴ ህዬ 10,000 ናቅፋ ዲብ ሕሳብ ወጠንያይት ባንከት አተው። እምበል እሊ፣ እዳረት ደዋይሕ መጻሉ 7,000 ናቅፋ፣ ወንጌላይት ሉተራይት ቤት ክስታን መንደፈራ 5,000 ናቅፋ፣ በዐል ፍራሜንታ ደህላክ 5,000 ናቅፋ፣ እት ጋሕቴላይ ለሀላ መንተዛ ሰምሀር 5,000 ናቅፋ፣ መአሰሰት ክዳማት ደሀብ ሻባ 5,000 ናቅፋ፣ ድካን ዝቤ ወአጥሐኖት ሽሮ በርበሬ አታክልቲ ገብሩ 5,000 ናቅፋ፣ ሲቲ ሰንተር ስናክ ባር 4,000 ናቅፋ፣ መጥዓም ልዋም 3,000 ናቅፋ፣ እተ ክምሰልሁመ ብዝሓም ምዋጥኒን እብ አፍራድ ዝያድ 5,000 ናቅፋ ትባርዐው። ስስ አዋልድ አንሳት ስካን ናይሮቢ ኬንያ እብ ጀህተን፣ ዲብ ረአስላ እንደ አቀደመያ እብ ዓይላት ወአፍራድ ምስል መሕበር ወጃልየት ለአፋገረያሁ እብ ተውሳክ 1,000 ዶላር አምሪካ ክምሰል በርዐ ምን ሰፋረት ኤሪትርያ ለበጽሐተነ ሐብሬ ተፍህም። ዲብ ምዴርያት ደቀምሐሬ ወዐዲ ቀይሕ ለፈግረ መምርሕ እንደ ሐሸመየ፣ ዲብ አብያተን ለትገሰያ ግዱዓት ዓይላት እብ ደረጀት መዕያ ለገብእ ሰዳየት ትተላሌ እግለን ህሌት። እብ አሳስ እሊ፣ መድረሰት ሰውረት ደቀምሐሬ ወመሕበር ተዓውን አንፋር ዕያደት ዐስከርየት ደቀምሐሬ ለትባረዐው እክል ወለትፈናተ ሓጃት እስትህላክ እግል ግዱዓም ጀሀት ዲብ ልትካፈል፣ መሕበር ተዓውን ክፈል ዴሽ 71 ለዐለ ፈርዕ ደቀምሐሬ ህዬ፣ እግል 11 ግዱዓም ጀሀቱ፣ እግል ክል ነፈር 500 ናቅፋ ሰዳየት ወደ። እምበል እሊ፣ ዓይለት መርሑም ሻቃ ተክለሚካኤል ወልደሚካኤል እግል 17 ዓይላት ናይ ክልኤ ወሬሕ፣ ዓይለት መርሑም ሐጅ መሐመድ ፈቂ እግል ሰቡዕ ዓይላት ናይ ሰለስ ወሬሕ፣ ዓይለት መርሑም አረጋይ ክብረአብ እግል ሰቡዕ ዓይላት እስክ ገሽለት ኮሮና ቫይረስ በዴ እጃር ሳምሐዎም። ዲብ ሽብህ መዲነት ማይ ዐዳጋመ ሕድ እበ ሸቢ፣ አሰይድ መሐመድ ሳልሕ ስራጅ እግል ሰማን ሰብ እጃር ናይ ክልኤ ወሬሕ፣ አሰይደ ፋጥማ እስማዒል ህዬ እግል ሐተ ዓይለት ናይ ክልኦት ወሬሕ እጃር ሳምሐዎም። ዲብ መዲነት ዐዲ ቀይሕ ህዬ፣ ዲብ አምሪከ ለትነብር አሰይደ ይሕደጋ አስፍሀ፣ እግል ስስ ዓይላት ናይ ሐተ ወሬሕ ስሜቱ እግል ልሽራሕ ለኢለሐዘ መዋጥን ህዬ፣ እግል ሐተ ዓይለት ናይ ክልኤ ወሬሕ እጃር ሳምሐዎም። ሐረስቶት ምዴርየት ዐዲ ቀይሕ ዲብ ሰነት 2015 እብ ውዛረት ሐርስ ለጀረበ ወእት ሐረስቶት ለትወዘዐ ኤሌክትራ ወባረን ለልትበህል ጅንስ ዘርእ በጣጥስ ወጂብ እተይ ሰኒ ለህይቦም ክም ሀለ ሐበረው። እግለ ዘርእ ወጂብ ክምሰል አትጃነሰው እተይ ብርኩት ክምሰል ረክበው ምኑ ለሐበረው ሐረስቶት እግለ ምዴርየት እንደ ገብአው ዲብ ብዕዳት መዳይን ነድኦ ክም ህለው ሻርሐው። በዐል መቅደረት ዐማር ሐመሊት ወፍሬታት ምዴርየት ዐዲ ቀይሕ አሰይድ መንግስተአብ አርአያ እተ ሀበየ ሐብሬ፣ ዲብ ምዴርየት ዐዲ ቀይሕ ልትባዘሕ ለሀለ ዘርእ ወጂብ፣ ዲብ ብዕዳት ምዴርያት ግብለት ወምግብ ልትለአክ ክምሰል ሀለ ሐበረ። እትለ ሰነት እለ እግል 14 መሰል ላቶም ሐረስቶት ምነ ትካፈላ 113 ኩንታል ዘርእ በጣጥስ ወጂብ፣ እስክ 900 ኩንታል ዲብ መክዘን እግል ልእቴ ጌማም ክምሰል ሀለ አሰይድ መንግስተአብ እብ ተውሳክ አፍሀመ። ሐይሳም ሙተቅብለትና ለእስክ እለ ለትቀደመ አክባር ቀበት ዐድ ቱ ለዐለ፣ ዘለዲቡ ነትዐዴ አክባር ካርጅ ቱ። እብ ደረጀት ዐለም ዕልብ እብ ኮሮና ቫይረስ ለመተው ዲብ ዝያድ ርቡዕ ሚልዮን ክምሰል ወሰከ ተቃሪር ዓፍየት ወደሐው። ዕልብላ ለሐመውመ ዲብ ዝያድ 3,600,000 ውሱክ ህለ። ምናተ፣ እባ ገሽለት ለሐስል ለሀላ ዐደድ ሞት ወሕማም ዲብ ነቅስ መጽእ ክም ሀላ ለለሐብራ፣ እባ ገሽለት እብ ክቡድ እዙያት ለህለያ ድወል አውሮጳ ወውላየት አሜሪከ፣ እቅትሳደን እግል አትሐሳስዮት ምን ማሌ 4 ማዮ እግለ ሐዝር ናይ አርሀዮት ምስዳር እግል ልንሰአ እንቡታት ህለያ። ምኤምረት ዓፍየት አምሪከ ላኪን፣ እብ ሰበብላ ናይ አርሀዮት ምስዳራት ዲብ አምሪከ እብ ኮሮና ቫይረስ ናይ ለሞይቶ አንፋር ዕልብ እብ ዝያድ ዕጹፍ እንደ ወሰከ፣ እስክ እንቡተት ለመጽእ ወርሕ ኦገስት ዝያድ 130,000 እግል ልብጻሕ ክምሰል ቀድር ሕዙራም ህለው። ለሰብ መቅደረት ዲብ አምሪከ ዲበ መጽእ ወርሕ ዩንዮ እት ክል ምዕል እስክ 3,000 ሞት እግል ልሰጀል ክምሰል ቀድር ጌመሞ። እብለ ህዬ፣ እግለ ናይ እቅትሳድ ድቁጣት እግል አርሀዮት ንሱእ ለህላ ምስዳራት፣ ናይ ርፍዓት ምስዳር ለለአጀርያ መደረት እብ ቀላል ለትትርኤ ክምሰል ኢትገብእ እት እሙራም ህለው። እበ ደንክር፣ ዲብ ካናዳ፣ ቻይና፣ ፈረንሳ፣ አልማንያ፣ ህንድ፣ ያባን፣ ሜክሲኮ፣ ስዑድያ፣ ግብለት ኩርያ፣ ብሪጣንያ ወአምሪከ ለህለው አንፋር ለሻረከው ዲቡ፣ ወእብ ገበይ ተዋስል እጅትማዒ ለገብአ መሕበር ጎማት፣ ዝያድ 67 ምእታይት ምና ዲበ መሕበር ጎማት ለሻረከው ጋብእ ለህለ ሐዝር እግል ለአተላሌ ክምሰል ጠልቦ አፍሀመው። ክም ክፋል ናይ እሊ ሐዝር ናይ ርፍዓት ምስዳራት፣ መዋጥኒን መዋሰላት ሸዐብ ዲብ ልትነፍዖ ዲቡ፣ ዲብ ደካኪን ዶል ገይሶ፣ እተ ክምሰልሁመ ሸዐብ እብ ብዝሔ ለልትጀማዕ ዲቡ አካናት መገልበብ አፍ ወአንፍ በህለት ዕማም እግል ሊደው ላዝምቱ ለቤለያ ድወል ዕልበን ዲብ ዝያዳ 50 ዛይድ ክምሰል ሀላ ተአመረ። እሊ ክምኒ ዲብ እንቱ፣ ብሪጣንያ እብ ሕማም ኮሮና ቫይረስ ለትወቀለ ሞት ለሰጀለ ዲበ ደውለት አውሮጳ ክምሰልታ ተቃሪር ሸርሐው። እሊ ልትሸረሕ ለሀላ፣ ዲበ ደውለት እበ ሕማም ለሞተው ዕልብ ዲብ ዝያድ 32 አልፍ ሐቆላ ዜዳ ቱ። እሊ ለሐስላ፣ ሕኩመት ብሪጣንያ ለሕማም እግል ትክራዕ ምስዳር ሻፍገት ሰበት ኢነስአት ክምቱ፣ ሰብ መቅደረት ዓፍየት ናይለ ደውለት ሸኩ ህለው። እብለ ህዬ፣ ለከሳር አዳም ዲብ ረአስለ እበ ሕማም እዙይ ለጸንሐ ርኢስ ውዘራእ ቦሪስ ጆንሰን ጨቅጥ እግል ትክለቅ ክምሰል ቀድር መሐልሊን ልትሃገው። እብ አሳስ ተቅሪር፣ ዲብ ብሪጣንያ እብ ኮሮና ቫይረስ ናይለ ሐመው አንፋር ዕልብ ዝያድ 190 አልፍ ባጽሕ ህለ። አምሪካ እብ ሰበብ ሕማም ኮሮና ቫይረስ ለትደመዐ እቅትሳዳ እግል አትሐሳሰዮት፣ ዲብ እሊ ካልኣይ ርቡዕ ሰነት 3 ትሪልዮን ዶላር እግል ትትሰለፍ ስትትት ህሌት። ለዕልብ ሐድ ዕጹፍ ናይላ ዲብ ሰነት 2019 እብ ተማማ ለትሰለፈቱ ክምሰልቱ ተቅሪር እቅትሳድ ለአፍህም። እብ አሳስለ ተቅሪር፣ ዕሙማይ ሰልፍየት አምሪከ እትሊ ወክድ እሊ ዲብ ሐድ 25 ትሪልዮን ዶላር ውሱክ ክም ሀላ ልትሸረሕ። እዳረት ርኢስ ዶናልድ ትራምፕ እብ ሰበብ ሕማም ኮሮና ቫይረስ ለተአዘያ መአሰሳት ወሻቀላ እግል ትስዴ እንዳ ቀደመት፣ 2.2 ትሪልዮን ዶላር ሻፍገት ራድኢት ክምሰል ወዴት ዲብ ልትአመር፣ እለ ዐደድ ግሩሽ ዲብ እቅትሳድ አምሪከ ክቡድ አዛ እግል ልሰብብ ክምሰል ቀድር ሰብ መቅደረት ዲብ ሸርሖ ጣንሓም ቶም። እትለ ሰነት እለ፣ ዲብ እቅትሳድ አምሪከ ሐድ 4 ትሪልዮን ዶላር አዝመት እቅትሳድ እግል ትሳድፍ ክምሰል ቀድር ለሰብ መቅደረት ለስእሎ። ዲብ አምሪከ ሐድ 70 አልፍ ነፈር ቃትል ለሀለ ሕማም ኮሮና ቫይረስ፣ ዲብ እቅትሳዳመ እብ ቀላል እግል ልትሳሬ ለኢቀድር ሽንርብ ዋዲ ክም ሀለ ተቃሪር ለአፍህም። እብ ሰበብለ ሕማም፣ ዲብ አምሪካ እት ኦሮት ወሬሕ ሌጠ ዝያድ 30 ሚልዮን ነፈር እምበል ሽቅል ታርፋም ክም ህለው ልትሸረሕ። ዲብ ወርሕ ዲሰምበር ለትረአ ወስክ እለ ለኢትከረዕ ሕማም ኮሮና ቫይረስ፣ እብ ደረጀት ዐለም ቀደም እለ ርኡይ ለኢለአምር መሻክል እቅትሳድ እግል ልሰብብ ክምሰል ቀድር ሙነዘመት ምጅልስ ቅራን ሕዝርት ተ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ ወደሐን መየው።